ଜୁହାର, ରାଧେ ରାଧେ। ଆଜି ଚାଲୁନ୍ ଦେଖମା ଗୁଟେ ନୂଆ ଭିଡିଓରେ, 700ରୁ ନେଇକରି 6000 ତକ୍ ଦେଖମା। 6000 ତକ୍ କିଛି ଲେଟେଷ୍ଟ ନୂଆ ନୂଆ କଲେକ୍ସନ୍ ମାନେ ଆସିଛେ, ଦେଖିଦେମା। 700ରୁ ଷ୍ଟାର୍ଟ ହେବା। ଆଉ ଭିଡିଓ ଲାଷ୍ଟ ତକ୍ ଦେଖୁନ୍, ଜାନିପାରବେ। ଟୋଟାଲ ଆମର ଷ୍ଟାଣ୍ଡାର୍ଡ ବର୍ଡର ବି ଅଛେ, ସବୁ ଭେରାଇଟି ଅଛେ। ଦେଖୁନ୍, ଏଟା ପୁରା 700 ଟଙ୍କା ଏଟା। ଏ ଝରଣୀ ଶାଢ଼ୀ 700 ଟଙ୍କା ଏଟା ଦେଖୁନ୍। ଏଟା ଆଞ୍ଚଲ ରହେବା। ଏ ତାର ବଡି ରହେବା ଏଟା। ଦେଖୁନ୍। ଏଟା ପ୍ଲେନ୍ ହେବା ଏଟା। ଏଟା ବି 700 ଟଙ୍କା ପଡ଼ବା। 700 ଟଙ୍କା ପ୍ରାଇସ୍ ଅଛେ। ଦେଖୁନ୍, ତାର ଆଞ୍ଚଲ ରହୁଛେ, ବଡି ରହୁଛେ। ଧଡ଼ି ସପ୍ତା ହେବା ଏଟା। ଏଟା ଦେଖୁନ୍, ତାର ଆଉ ଗୁଟେ ତାର କଲର୍ ମାନେ ଅଛେ, ଏଟା କଲର୍ ଅପସନ୍ ରହୁଛେ। ଦେଖୁନ୍, କଲର୍ ଅପସନ୍ ସବୁ 700। ଡିଜାଇନଟା ବି 700 ଟଙ୍କା ପଡ଼ବା। ତାପରେ ଦେଖୁନ୍, ଏଟା 900 ବାଲା। ଏ ଦେଖୁନ୍, ଯେନ୍ଟା ନେବେ, ଏଟା 900 ଟଙ୍କା ପଡ଼ବା। ଏଟା ଦେଖୁନ୍, ଟିକେ କ୍ୱାଲିଟି ଭଲ୍ ଅଛେ ଏଇ ଶାଢ଼ୀର, ସେଥିର୍ଲାଗି ରେଟ୍ ଟିକେ ଅଧିକା ଅଛି। ଦେଖୁନ୍, ଏଟା 900 ଟଙ୍କା ପଡ଼ବା ଏଟା। ପୁରା ସମ୍ବଲପୁରୀ ଶାଢ଼ୀ ଆସିବି, ଦେଖୁନ୍, 900 ଟଙ୍କାରେ। ତାର କଲର୍ ଅପସନ୍ ଦେଖୁନ୍, ଗୋଟେ କଲର୍ ଅପସନ୍ ଅଛି। ଏଟା କଲର୍ ଅପସନ୍ ତାର ଆସିଯିବ, ଏଟା କଲର୍ ଅପସନ୍ ମାନେ। ଯେନ୍ଟା ନେବେ ଟିକ୍ ମାରିଦଉନ୍, ଆମକୁ ପଠଉନ୍ ଯେ ଆମେ ଆପଣଙ୍କୁ ଫୁଲ୍ ଫଟୋଟା ଆଞ୍ଚଲ ସହିତ ଦେଇଦେମୁ। ଦେଖୁନ୍, ଏସବୁ କଲର୍ ଅପସନ୍ ଅଛି। ଏସବୁ ଶାଢ଼ୀ 10-10ଟା ଆସି, ଏଟା ସରିକରି ଆପଣ ଆଜ୍ଞା ଏତ୍କି କମିଗଲାନ, ଜଲ୍ଦି ଜଲ୍ଦି ଟିକେ ଅର୍ଡର କରୁନ୍ ଯେ ପାଇପାରବେ। ଇ ଶାଢ଼ୀ ଦେଖୁନ୍, ଦେଖୁନ୍, 1500 ଏଟା। ଅର୍ଡର କରୁନ୍, ଏଟା ବି କଲର୍ ଅପସନ୍ ଆସିଛେ। ଦେଖୁନ୍, ସବୁ କଲର୍ ଅପସନ୍ ମାନେ ଅଛି। ବ୍ଲୁ କଲର୍ ଅଛି, ଅରେଞ୍ଜ କଲର୍ ଅଛି, ଗ୍ରୀନ୍ କଲର୍ ଅଛି। ଯେନ୍ଟା ନେବେ 1700। ଦେଖୁନ୍, ସବୁ 1700 ଲେଖା। ଯେନ୍ଟା ବି ଟିକ୍ ମାର୍କ କରୁନ୍, ପଠଉନ୍ ଯେ ଆମେ ଆପଣଙ୍କୁ ସାଙ୍ଗେ ସାଙ୍ଗେ 1500 ପଡ଼ବା। ତାପରେ ଦେଖୁନ୍, ଏଟା 1800 ବାଲା। ଦେଖୁନ୍, ଏଟା 1800 ଟଙ୍କା ପଡ଼ବା। ଦେଖୁନ୍, ଏଟା 1800। ଏଟା 1800ରେ ଆସିଯାଉଛି। ଏ ଦେଖୁନ୍, ଯେନ୍ 1500ର ଆଉ ଗୋଟେ କଲର୍ ଅଛି, ଏ କଲର୍ଟେ ଅଛି। ଏଟା 1500ର ଆଉ ଗୋଟେ କଲର୍ଟେ। ଏଟା ବାକିଟା ଏଟା 1800 ପଡ଼ବା ଯେନ୍ଟା ଅଛି, ଏଟା କଲର୍ ଅପସନ୍ ଦେଖୁନ୍, ଏଟା କଲର୍ ଅପସନ୍ ତାର ବି ଆସିଯାଉଛି। ଦେଖୁନ୍, ଏଟା କଲର୍ ଅପସନ୍ ଦେଖୁନ୍। ଦେଖୁନ୍, ଯେନ୍ଟା ବି ନେବେ, ଟିକ୍ ମାର୍କ କରିକି ସାଙ୍ଗେ ସାଙ୍ଗେ ପଠଉନ୍ ଯେ ଆମେ ହ୍ୱାଟ୍ସଆପ୍ କରିଦେମୁ ଆମକୁ। ଦେଖୁନ୍, ଏ ସବୁ କଲର୍ ଅପସନ୍ ଆସିଯାଉଛି। ଏ ସବୁ 1800 ବାଲା ହେଲା, ଏ ସବୁ 1800 ପଡ଼ୁଛି। ତାପରେ ଦେଖୁନ୍, ଏଟା ଆପଣଙ୍କୁ 2000 ବାଲା ଦେଖୁନ୍, ଏଟା 2000 ଟଙ୍କା ପଡ଼ୁଛି। ଏଟା ବହୁତଟେ କ୍ୱାଲିଟି ଆସୁଛି, ଏଟା ବାକି ଭଲ୍ କ୍ୱାଲିଟି ବାଲା, ଏଟା 2000 ଟଙ୍କା ପଡ଼ୁଛି। ଏଟା ବି କଲର୍ ଅପସନ୍ ଆସିଯାଉଛି। ଦେଖୁନ୍, ଏଟା ଗୋଟେ କଲର୍ ଅପସନ୍ ଆସିଯାଉଛି। ଏଟା ଗୋଟେ କଲର୍ ଅପସନ୍ ଅଛି, ବ୍ଲୁ କଲର୍ ଗୋଟେ, ଦୁଇଟା କଲର୍ ଅପସନ୍ ଅଛି। ଯେନ୍ଟା ନେବେ କହୁନ୍, ଆମେ ପଠେଇଦେମୁ ଆପଣଙ୍କୁ। ତାପରେ ଦେଖମା, ଏଟା ଗଲା 2000 ବାଲା। ତାପରେ ଦେଖମା ହାଇକୋ ସମ୍ବଲପୁରର କିଛି ଆସିଛି, ଗୋଟେ ଖୋଲି ଦଉଛେ ମୁଇଁ, ଦେଖିଦଉନ୍। ଏ ନୂଆ ନୂଆ କଲେକ୍ସନ୍ ଆସିଛେ। ଏଟା ଦେଖିଥିବେ, ପୁରୁଣା ଭିଡିଓ ମାନଙ୍କୁ ଦେଖିଥିବେ, ବାକି ଏଟା ନୂଆ ନୂଆ କଲର୍ ଫେର୍ ଆସିଗଲା। ଏ ଦେଖୁନ୍, ଆଞ୍ଚଲଟା ଏନ୍ତା ରହେସି, ଆଉ ଫୁଲ୍ ବଡି ଏନ୍ତା ରହେବା। ଦେଖୁନ୍, ଏଟା ବି ନୂଆ ନୂଆ କଲେକ୍ସନ୍ ଆସିଛେ, ଏଠି ବ୍ଲାଉଜ୍ ପିସ୍ ନା ଆସେ। ଏ ଦେଖୁନ୍, କଲର୍ ମାନେ ଆସିଯାଇଛେ, ଖୋଲା ବି ନୁହେଁ ତାର ଆଜ୍ଞା। ଦେଖୁନ୍, ଯେନ୍ ଯେନ୍ ତମେ ନେବେ, ଦେଖୁନ୍, ବହୁତ କଲର୍ ଆସିଯାଇଛେ, କଲର୍ ଅପସନ୍ ମାନେ ଆସିଯାଇଛେ। ଟିକ୍ ମାର୍କ କରିକି ଆମକୁ ପଠେଇ ଦଉନ୍ ଯେ ଆମେ ତୁମକୁ ପଠେଇଦେମୁ। ଦେଖୁନ୍, ଏଟା କଲର୍ ଅପସନ୍ ମାନେ ଆସିଯାଇଛେ, ଯେନ୍ଟା ନେବେ ଆପଣ ଟିକ୍ ମାରିକି କରିଦିଅନ୍ତୁ, ଆମେ ଫୁଲ୍ ଫଟୋଟା ପଠେଇଦେମୁ। ଏ ଦେଖୁନ୍, ଏଟା ଆସିଯାଇଛେ କଲର୍ ଅପସନ୍ଟା। ଆଉ ଭିଡିଓ ତ ଲାଷ୍ଟ ତକ୍ ଦେଖୁନ୍ ଯେ ଆଉ ବି ବଢ଼ିଆ ବଢ଼ିଆ ଶାଢ଼ୀ ଅଛେ, ସବୁ ଦେଖିପାରବେ। ଆଉ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରିଦଉନ୍, ନୂଆ ଲେଟେଷ୍ଟ ଭିଡିଓ ଦେଖିପାରବେ। ଦେଖୁନ୍, ଏଟା 2600ରେ ଆସିଯାଇଛେ, ହାଫ୍ ହାଫ୍ରେ 2600 ମାତ୍ର। ତାର ଆଞ୍ଚଲ ରହେବା, ଏ ଫୁଲ୍ ବଡି ରେଟ୍ ହେଲା 2600। ତାପରେ ଦେଖୁନ୍, ଏଟା ଗୋଟେ 2600ରେ ଆସିଯାଇଛେ। ଏଇ ଗୋଟେ ଦେଖୁନ୍, ସପ୍ତା ପଡ଼ିଛେ, ଏଟାର ପ୍ରାଇସ୍ ବି 2600। ଦେଖୁନ୍, ଆଞ୍ଚଲ ରହେଲା, କପଡ଼ା ବି ପୁରା ଭଲ୍ କ୍ୱାଲିଟି କପଡ଼ା ରହେବା, କପଡ଼ାରେ କିଛି କମ୍ପ୍ଲେନ୍ ନା ଆସେ। ଏଥିରେ ଯୁଡ଼ା ବି ଆସିଯିବା, ଏ 2600 ଲେଖା ପଡ଼ୁଛେ, ତାର ଯୁଡ଼ା ମାନେ ବି ଆସିଯିବା ଆପଣଙ୍କୁ। ତାପରେ ଦେଖମା କିଛି 2800 ଦେଖମା, ଦେଖୁନ୍। ଏଟା 2800ର କଲେକ୍ସନ୍ ଦେଖୁନ୍, ବହୁତ ଆସିଯାଇଛେ। ଦେଖୁନ୍, ଆଞ୍ଚଲ ରହୁଛେ, ଏଟା ତାର ଫୁଲ୍ ବଡି ରହୁଛେ। ଏଟା 2800 ବାଲା, ଅରେଞ୍ଜରେ ବ୍ଲୁ କଲର୍ କମ୍ବିନେସନ୍ ଅଛେ। ଏଟା ଗୋଟେ ଦେଖୁନ୍, ସବୁ 2800 ବାଲା ଏଟା। ଦେଖୁନ୍, ଏଟା 2800, ସବୁ 2800ରେ ଆସିଯାଇଛେ। ଏଟାର କଲର୍ ଅପସନ୍ରେ ବି ଏଟା ଆସିଯାଇଛେ, ଦେଖୁନ୍, କଲର୍ ଅପସନ୍ରେ ଆସିଯାଇଛେ ଏଟା। ଆଉ ଗୋଟେ କଲର୍ ଏଟା ବି ଯୁଡ଼ା ଯୁଡ଼ା ଆସିଯିବା, ଯେନ୍ଟା ନେବେ ଟିକେ କହୁନ୍ ଜଲ୍ଦି ଯେ ପାଇଯିବେ। ଏଟା ବି 2800, ଏଟା ବି ଦେଖୁନ୍ 2800, ଏଟା ବି ଅରେଞ୍ଜ କଲର୍ ଏଟା ଅଛି। ଦେଖୁନ୍, ଶାଢ଼ୀ ଦେଖୁନ୍ କେନ୍ତା ଦିଖୁଛେ। ଏଟା 2800। ଏଟା ବି କଲର୍ ଅପସନ୍ରେ ଆସିଯିବା ଆପଣଙ୍କୁ। ଏଟା ଗୋଟେ ପିଙ୍କ କଲର୍ ଅଛି, ଏଟା ଗୋଟେ ରାନୀ ପିଙ୍କ କଲର୍ ଅଛି, ଏଟା ବି କଲର୍ ଅପସନ୍ରେ ଆସିଯିବା ଆପଣଙ୍କ ପାଖେ। ତାପରେ ଏଟା ଗୋଟେ ଦେଖମା 2800ରେ। ଏ ଦେଖୁନ୍, ଏଟା ଗୋଟେ ଅଛି, 2800 ପଡ଼ବା ଏଟା ବି। ଏଟା ଆଞ୍ଚଲ ଦେଖୁନ୍, ବଢ଼ିଆ ହେଇଛେ ଆଞ୍ଚଲଟା। ଏଟା ଫୁଲ୍ ବଡ଼ିର। ଏଟା ବି ଆପଣଙ୍କୁ 2800 ଟଙ୍କା ପଡ଼ିଯିବା। ଏଟା ଗୋଟେ ଦେଖୁନ୍, 2800 ଟଙ୍କା। ଏଥିରେ ବି ଯୁଡ଼ା ଆସିଯିବା, ସପ୍ତା ପଡ଼ିଛେ। ଏଥିରେ ବି ଯୁଡ଼ା ଆସିଯିବା ଆଜ୍ଞା, ସବୁଥିରେ ଯୁଡ଼ା ଅଛି। ଦୁଇଟା ତିନିଟା ଲେଖା ନେଲେ ବି ହେଇଯିବା। ଏଟା ବି 2800 ଟଙ୍କା ପଡ଼ବା। ତାପରେ ଦେଖୁନ୍, ଏଟା ଗୋଟେ 2900ର କଲେକ୍ସନ୍ ଦେଖୁନ୍। ଏଟା ଗୋଟେ ବଢ଼ିଆ କପଡ଼ା ଆସିଛେ, ଏଟା 2900 ଟଙ୍କା ପଡ଼ବା। ଏମିତି କଲର୍, କଫି କଲର୍ କମ୍ବିନେସନ୍, ଏଟାର ପ୍ରାଇସ୍ ଅଛି 2900 ଟଙ୍କା। ତାପରେ ଦେଖୁନ୍, ଏଟା ଗୋଟେ ଅଛି, 2900 ଟଙ୍କା ପଡ଼ବା ଏଟା ବି। ଯେ କପଡ଼ା ଆଜ୍ଞା ବାହାନା ପୁରା, କପଡ଼ା ପୁରା ଫାଇନ୍ କପଡ଼ାର, 120, 120 ନମ୍ବର କପଡ଼ା ରହବା। ଏଟା ଦେଖୁନ୍, 2900 ଟଙ୍କା ପଡ଼ବା ଏଟା ବି। ଏଟା ଗୋଟେ ଦେଖୁନ୍, 2900 ଟଙ୍କା ପଡ଼ବା। ଏ ସବୁ 2900ର କଲେକ୍ସନ୍। ଦେଖୁନ୍, ଏଟା ଗୋଟେ 2900 ଟଙ୍କା ପଡ଼ବା। ଏଟା ଆଞ୍ଚଲ ରହବା। ଫୁଲ୍ ବଡି, ଏଟା 2900 ଟଙ୍କା ପଡ଼ବା ଏଟା ବି, ଦେଖିଦିଅନ୍। ତାପରେ ଏଟା ଗୋଟେ ଦେଖୁନ୍, 3000 ବାଲା। ଏଥିରେ ବି ଯୁଡ଼ା ଆସିଯିବା। ଦେଖୁନ୍, କଲର୍ ଦେଖୁନ୍, କେନ୍ତା ଦେଖୁଛି। 3000 ଟଙ୍କା ପଡ଼ବା ଦେଖୁନ୍। 3000 କଲେକ୍ସନ୍, ଏଟା ବି ଯୁଡ଼ା ଆସିଯିବା। ଏ ସବୁ 3000 ବାଲା କଲେକ୍ସନ୍। ସବୁ ସାଇଜ୍‌ର ଯୁଡ଼ା ପାଇବେ, ଯେନ୍ଟା ବି ଯୁଡ଼େ ତିନିଟା ବି ଅର୍ଡ଼ର କରିପାରବେ। ବାକି ଟିକେ ଜଲ୍ଦି ଜଲ୍ଦି କରୁନ୍ ଯେ ପାଇବେ। ଦେଖୁନ୍, ଏଟା ବି ଯୁଡ଼ା ଆସିଯାଇଛେ। ତାପରେ ଗୋଟେ ଦେଖୁନ୍, ବଢ଼ିଆ କଲର୍‌ଟେ ଶାଢ଼ୀ ଦେଖୁନ୍, କେନ୍ତା ଗର୍ଜିୟସ୍ ଦିଶୁଛେ। ଦେଖୁନ୍, ଶାଢ଼ୀ ଦେଖୁନ୍, କେନ୍ତା ଦିଶୁଛେ, ମାତ୍ର 3000 ଟଙ୍କାରେ। ଆଉ କପଡ଼ା କ୍ୱାଲିଟି ବି ଦେଖୁନ୍ କେନ୍ତା ଅଛି ଯେ, ପୁରା ବଢ଼ିଆ କ୍ୱାଲିଟିର, 3000 ଟଙ୍କା। ଏ ଦେଖୁନ୍, 3000 ଟଙ୍କା ଏଟା ବି। ଦେଖୁନ୍, ଏଟା ଆଞ୍ଚଲ ରହବା, ଫୁଲ୍ ବଡି ରହବା, ରାମା ଗ୍ରୀନ୍ କଲର୍‌ରେ ରେଡ୍ କଲର୍ ଅଛି, ଏଟା ବି 3000 ଟଙ୍କା ପଡ଼ବା। ଏଟା ଦେଖୁନ୍, ଆସିଛେ ଉତ୍କଳ ଲକ୍ଷ୍ମୀ 3000 ଟଙ୍କାରେ। ଦେଖୁନ୍, ଉତ୍କଳ ଲକ୍ଷ୍ମୀ 3000 ଟଙ୍କା, ଗୁରୁବାର କର୍ବାର୍ ଲାଗି ବଢ଼ିଆ ଅଛି। ଦେଖୁନ୍, ଲମ୍ବା ଚଉଡ଼ା ପୁରା ଏକ ନମ୍ବର ହେବା ଏଟା, କିଛି ପ୍ରୋବ୍ଲେମ୍ ନାଇଁ। ଏଟା ବି 3000 ଟଙ୍କା ପଡ଼ବା। ତାପରେ ଦେଖମା ଆଜ୍ଞା, ଟିକେ ହାଇ ରେଞ୍ଜ ଦେଖମା, 3300ରେ ଦେଖମା ଏଟା। ଏ ନୂଆ କଲେକ୍ସନ୍, ଏ ଗର୍ଦ୍ଧନ ବି ଖୋଲା ନାଇଁ ଥିଲା, ଏବେ ଖୋଲା ହେଇଛେ ଗର୍ଦ୍ଧନ ସବୁରେ। ଏଟା ପଡ଼ବା ଆମକୁ 3300 ଟଙ୍କା ପଡ଼ବା ଏଟା। ଦେଖୁନ୍, କଲେକ୍ସନ୍ ଦେଖୁନ୍ କେନ୍ତା ଅଛି। ଦେଖୁନ୍, ଏଟା ଯୁଡ଼େ ମଡେଲ୍ ଅଛି, ଆଉ ଗୋଟେ ବି ଦେଖମା ପଛକା, ବ୍ଲାଉଜ୍ ପିସ୍‌ରେ, ବିନା ବ୍ଲାଉଜ୍ ପିସ୍‌ରେ 3300 ଟଙ୍କା ପଡ଼ବା। ଆଉ ଗୋଟେ ବ୍ଲାଉଜ୍ ପିସ୍ ବାଲା ବି ଅଛି। ଦେଖୁନ୍, ଏଟା ଗର୍ଦ୍ଧନ ବି ଖୋଲା ହେଇଥାଏ। ଏଟା ବି ଦେଖୁନ୍, ଗୋଟେ କେନ୍ତା ଦିଶୁଛେ। ଏଟା ବି ହେଇ 3300ରେ ଆସିଯିବା ଏଟା ବି। ଉପରେ ଦିଆଯାଇଥିବା ହ୍ୱାଟ୍ସଆପ୍ ନମ୍ବରରେ ଆପଣ ଖାଲି ସ୍କ୍ରିନସଟ୍ ନେଇକି ସେୟାର କରୁନ୍ ଯେ ଆମେ ଆପଣଙ୍କୁ ସେୟାର କରିପାରମୁ ଫୁଲ୍ ଫଟୋଟା, ଆଉ ଜଲ୍ଦି ବୁକିଂ କରିପାରବେ। ଅନଲାଇନ୍ ବୁକିଂ ବି ଆଭେଲେବଲ୍ ଅଛି ଆମରଟା। ଦେଖୁନ୍, ଏଟା ବି ୟେଲୋ କଲର୍‌ରେ ଅଛି। ଅନଲାଇନ୍ ବି ବୁକିଂ କରିପାରବେ, ଅଫଲାଇନ୍ ବି ଆସିକି ଘରକେ ଘିନି ପାରବେ। ଇଏ ଦେଖୁନ୍, 3900 ଟଙ୍କା, ରାମା ଗ୍ରୀନ୍‌ରେ ରେଡ୍ କଲର୍ ଶାଢ଼ୀ କେନ୍ତା ଦିଶୁଛେ ଦେଖୁନ୍ ଆଜ୍ଞା। ରାମା ଗ୍ରୀନ୍‌ରେ ରେଡ୍ କଲର୍ ଶାଢ଼ୀ ପୁରା ବଢ଼ିଆ ଅଛି ଦେଖୁନ୍। 3000 ଟଙ୍କା, ମାତ୍ର 3000 ଟଙ୍କା। ସେ ଯେ କହୁଥିଲା ଆଜ୍ଞା, ତାର ଏଇଟା ଗୋଟେ ମଡେଲ୍ ଅଛି ଦେଖୁନ୍, ଏଟା ବ୍ଲାଉଜ୍ ପିସ୍ ବାଲା। ଏଟା ବିନା ବ୍ଲାଉଜ୍ ପିସ୍ ଦେଖିନା, ବ୍ଲାଉଜ୍ ପିସ୍ ବାଲା ଦେଖୁନ୍। ତାର ପ୍ରାଇସ୍ ମାତ୍ର 4000 ଟଙ୍କା ପଡ଼ବା ଦେଖୁନ୍। କେନ୍ତା ଦିଶୁଛେ ଶାଢ଼ୀ, 4000 ଟଙ୍କା ମାତ୍ର ପଡ଼ବା। ଏଟା ଗୋଟେ ଦେଖୁନ୍, ତାପରେ ଏଟା ବି ଦେଖୁନ୍, 4000 ଟଙ୍କା ପଡ଼ବା। କପଡ଼ା କ୍ୱାଲିଟି ବି ବାନ୍ଧି ନା ପାରନ୍, ଏକ ସେ ଏକ ବଢ଼ିଆ କପଡ଼ା ରହବା ଆଜ୍ଞା, ପୁରା ଫାଇନ୍ କପଡ଼ା ରହବା, କ୍ୱାଲିଟି ବି କପଡ଼ାର ଏକ ନମ୍ବର ରହବା। ଏ ସବୁ 4000 ଟଙ୍କା ପଡ଼ବା। ଏ କମ୍ କମ୍ ପ୍ରାଇସ୍‌ରେ ଦେଖୁନ୍ ବେଶୀ, ଏ ହାଇ ରେଞ୍ଜରେ ଦେଖୁନ୍, ସବୁ କମ୍ କମ୍ ପ୍ରାଇସ୍। ଏ ଦେଖୁନ୍, କଲର୍ ଦେଖୁନ୍, କଲର୍, ଶାଢ଼ୀର କଲର୍ ଦେଖୁନ୍, ଚକ୍ ଚକ୍ ହଉଛେ, କେତେ ସୁନ୍ଦର କଲର୍‌ଟେ ହେଇଛେ ଦେଖୁନ୍। ବ୍ଲୁ କଲର୍‌ଟେ କେନ୍ତା ସୁନ୍ଦର ଦିଶୁଛେ ଦେଖୁନ୍ ଏଟା। ଏଟା ବି 4000 ଟଙ୍କା ପଡ଼ବା। ଏଟା ବି 4000 ଟଙ୍କା ପଡ଼ବା ଦେଖୁନ୍। ଏ ଗୋଟେ କେନ୍ତା ବଢ଼ିଆ କାମ ହେଇଛେ, ସୁନ୍ଦର କାମ ହେଇଛେ। ଏଟା ବି 4000 ଟଙ୍କା, ରେଡ୍ କଲର୍ ବର୍ଡର ରହିଛେ। ଦେଖୁନ୍, ଏଟା ବି 4000 ଟଙ୍କା ପଡ଼ବା। ଏଟା ତାପରେ ଦେଖିଦେମା, ଗୋଟେ 4200ରେ ଗୋଟେ ଅଛି, ଦେଖିଦେମା। ଦେଖୁନ୍, 4200 ଟଙ୍କା ପଡ଼ବା। 4200 ଟଙ୍କା ପଡ଼ବା ଦେଖୁନ୍ ଏଟା। 4200ରେ ଅଛି, ଏଟା ଦେଖୁନ୍। ଆଉ ଗୋଟେ 4300 ଟଙ୍କା ପଡ଼ବା ଦେଖୁନ୍। ପରଭାରେ ଆସିବା। ପରଭା ଡିଜାଇନ୍ 4300 ଟଙ୍କା। ଏ ସବୁ ବ୍ଲାଉଜ୍ ପିସ୍ ଅଛି ଆଜ୍ଞା। ଯେତେ ବି ଦେଖା ହଉଛି, ଏଟା ସବୁ ବ୍ଲାଉଜ୍ ପିସ୍ ବାଲା ଏହା ଦେଖା ହଉଛି ଏଟା। ଆଗରୁ ବି ଯେନ୍ ଦେଖା ସବୁ ବ୍ଲାଉଜ୍ ପିସ୍। ଦେଖୁନ୍, ଏଟା ପଡ଼ବା ମାତ୍ର 4300 ଟଙ୍କାରେ ଆସିଯାଉଛି ଏଟା। ଦେଖୁନ୍, ଏଟା ପରଭାର ବହୁତ ଡିଜାଇନ୍ ଅଛି। ଏଟା ଗୋଟେ 4300 ଟଙ୍କା ପଡ଼ବା। ଏଟା ଗୋଟେ, ଏ ଦେଖୁନ୍, ପରଭାର ଆଉ ଗୋଟେ ଅଛି। ଏଟା ଯେନ୍ଟା ଥିଲା 4300 ଟଙ୍କା ଥିଲା। ଏଟାର ପ୍ରାଇସ୍ ଅଛି 4700 ଟଙ୍କା। ଦେଖୁନ୍, ଏଟା ଆଉ ଗୋଟେ ତିନିଟା ଭେରାଇଟିର ପରଭା ଡିଜାଇନ୍ ଅଛି। ସବୁଥି ଡବଲ ଡବଲ, ଟ୍ରିପଲ ଡବଲ ଆସିଯିବା, ଡବଲ ଟ୍ରିପଲ କଲର୍ ବି ଆସିବା। ଇଏ ଦେଖୁନ୍ ଗୋଟେ ପରଭାର କ୍ୱାଲିଟି। ଏଟା ଟିକେ ଆଉ ଟିକେ ହାଇ ରେଞ୍ଜ, 5000 ଟଙ୍କାରେ ଆସିଯିବା ଏଟା। ଦେଖୁନ୍, ଏଟା ଭିତରେ ଗୋଟେ ଆଉ ଟିକେ ଭଲ କ୍ୱାଲିଟି। ଟିକେ ଟିକେ ଅଧିକା କ୍ୱାଲିଟି ହେଲେ ଶାଢ଼ୀର ରେଟ୍ ଅଧିକା ହଉଛି। ତାପରେ ଏଇଟା ଗୋଟେ ଦେଖୁନ୍ ଷ୍ଟାଇଲ୍, 5400 ଟଙ୍କା ପଡ଼ବା ଏଇଟା ଗୋଟେ। ମାତ୍ର 5400 ଟଙ୍କା ଏଇଟା ଦେଖୁନ୍। ଜଲ୍ଦି ଟିକେ ବୁକିଂ କରିବେ। ଶାଢ଼ୀ ଦେଖୁନ୍ କେନ୍ତା ଦିଶୁଛେ, 5400 ଟଙ୍କା। ଟିକ୍ ମାରି ଦେଉନ୍, ଜଲ୍ଦି ଆମକୁ ପଠେଇ ଦଉନ୍, ଆମେ ଆପଣଙ୍କୁ ଫୁଲ୍ ଫଟୋଟା ସେୟାର କରିଦେବୁ, ସାଙ୍ଗେ ସାଙ୍ଗେ ସେୟାର କରିଦେବୁ। ଦେଖୁନ୍, ଏଟା ଉତ୍କଳ ଲକ୍ଷ୍ମୀ ଡିଜାଇନରେ ଅଛେ, ବାକି ନାଇଁ ସେ ସେଟା ଉତ୍କଳ ଲକ୍ଷ୍ମୀ। ଦେଖୁନ୍, ଶାଢ଼ୀ ଦେଖୁନ୍, ଦେଖୁନ୍। ଇଟାର ପ୍ରାଇସ୍ ହେଲା ମାତ୍ର 6000 ଟଙ୍କା ଆସିଯିବା ଏଇ ଶାଢ଼ୀଟି। ଏଟା 6000 ଟଙ୍କା ପଡ଼ବା। ଆଉ ଦେଖୁନ୍, ଆଜି ଆଉ ବୋଇଲେ ଲେଟେଷ୍ଟ କଲେକ୍ସନ୍ ବୋଇଲେ ଆଜି ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡରରେ ଦେଖୁନ୍, ଯେନ୍ଟା ଥମ୍ବନେଲ୍ରେ ବି ଦିଆ ହେଇଛି, ଷ୍ଟାଣ୍ଡାର୍ଡ ବର୍ଡରରେ ଦେଖିଦିଅନ୍ ଶାଢ଼ୀଟା, ବଢ଼ିଆ ହେଇଛି ଏଟା। ଦେଖୁନ୍, ଶାଢ଼ୀ ଦେଖୁନ୍, ପୁରା ବଢ଼ିଆ କାମ ହେଇଛେ। ଷ୍ଟାଣ୍ଡାର୍ଡ ବର୍ଡରରେ ଆସିଯିବା, ଦେଖିଦିଅ ବର୍ଡର ପାଖେ ଆସିକି ଦେଖିଦିଅ, ମାଛ ଧରିଦିଅ। ଏଟାର ପ୍ରାଇସ୍ ହେଲା 5800 ଟଙ୍କା ଅଛି। ତାପରେ ଏଇଟା ଗୋଟେ ଦେଖୁନ୍, ଏଟା ବି ଷ୍ଟାଣ୍ଡାର୍ଡ ବର୍ଡରରେ ଆସିଯିବା, ପାଟ ଧଡ଼ି ଏଟା ଅଛେ। ଏଟାର ପ୍ରାଇସ୍ ବି ଦେଖୁନ୍, ଦେଖୁନ୍, ଏଟା ବି 5800 ଟଙ୍କାରେ ଆସିଯିବା ଷ୍ଟାଣ୍ଡାର୍ଡ ବର୍ଡରରେ। ଏତ୍କି ତକ୍ ଦେଖମା ଆଜିକା, ବାକି ନେକ୍ସଟ ଭିଡ଼ିଓରେ ଟିକେ ହେଭି ରେଟ୍ ଦେଖମା, ଟିକେ ଉଚ୍ଚା ରେଟ୍। ଏଟା ଦେଖୁନ୍, ବାକି ଯେନ୍ଟା ଭଲ୍ ଲାଗୁଛେ ସ୍କ୍ରିନସଟ୍ ନେଇକି ଜଲ୍ଦି ସେୟାର କରିଦିଅନ୍ ଯେ ଆମେ ଆପଣଙ୍କୁ ଫୁଲ୍ ଫଟୋ ଦେଇପାରମୁ, ଆଉ ଯେନ୍ଟା ବି ଦରକାର ସେ ଦେଇପାରମୁ। ଆଉ ନେକ୍ସଟ ଭିଡ଼ିଓରେ ଆମେ ସପ୍ତା ମାନେ ଦେଖମା, ମିଲନ ସପ୍ତା, ଧଡ଼ି ସପ୍ତା ଦେଖମା। ଆଉ ଏଇଟା ମାନେ ଅଛେ ଏକ୍ସଟ୍ରା ବହୁତ, ଭିଡ଼ିଓ ଲମ୍ବା ହେଇଯିବା ବୋଲେ ଏତ୍କିରେ ଏଣ୍ଡ କରୁଛୁ ଆମେ। ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରିଦିଅନ୍ ଆଉ ସେୟାର କରିଦିଅନ୍ ଆଉ ଲାଇକ୍ କରିଦିଅନ୍। Thank you.